ରେ। ପଡ଼ିଲେ ବିପତ୍ତି ରଖିବୁ ଜଟତି, ଶତ୍ରୁ କରିଣ ସଂହାର, ମାଲୋ ଶତ୍ରୁ କରିଣ ସଂହାର। ଆଗ ଆଗ ଆଡ଼େ ହୁଅ ଗଜାନନୀ, ଧରି ତୋର ଖଣ୍ଡା ଖରପର, ମାଲୋ ଧରି ତୋର ଖଣ୍ଡା ଖରପର। ପଡ଼ିଲେ ବିପତ୍ତି ରଖିବୁ ଜଟତି, ଶତ୍ରୁ କରିଣ ସଂହାର, ମାଲୋ ଶତ୍ରୁ କରିଣ ସଂହାର। ଉଗ୍ରସେନ ବଇଲେ ଡାକ ନ ଶୁଣିଲେ, ଉଗ୍ରସେନ ବଇଲେ ଡାକ ନ ଶୁଣିଲେ, ନୀଚେ ହୋଇଲି ନିରେଖ। ନମ କାଲିକା ଗୋ ମୁଣ୍ଡ ମାଲିକା ମା, ଥରେ ଶୁଣ ମୋର ଡାକ। ନମ କାଲିକା ଗୋ ମୁଣ୍ଡ ମାଲିକା ମା, ଥରେ ଶୁଣ ମୋର ଡାକ। ହେଦ୍ରେ ପିଲା, ତଥାପି ବି ନି ଶୁନୁଛନ୍ ଯେ। ଦେଖୁଛୁ, ଏନ୍ତେ ମୋର୍ କରମ୍ କେ କପାଲ ଫଟା କାଁ ଗୋ ପିଲା? ଯେ ମାମୁ, ଏନ୍ତେ ଏନ୍ତେ ଆଜି ସକାଲ ପଡା କଲେ ବି ନାଇଁ ଶୁନୁନ କାଁ ସେ? ମୋର୍ ଛୁଆ ପିଲାର ଘର ମୁଇଁ ଯାଉଛେଁ। ଆର୍ କାଁ କରବୁ ନାଇଁ ଶୁନଲେ ତ? ଏ ବାଚ୍ଚା ଜି ମାନେ ତ ଶୁନଲେ କାଁ ତୁକୁ ନା ଉଠ, ଇଏ ମାଗୋ। କାଁ ବୋଲୁଛୁ? ଇନେ କହ, ଇନେ କହ। ହେନ୍ତା ହେଲେ ମୁଇଁ ଯାଉଛେଁ। ଦେଖୁଛୁ ଗୋ ନନା, ଇ ନନା ବସି ମାମୁ। କାର ମୁହେଁ ଆଏତା ରଖଲା, ରଖଲା, ମୁଇଁ ତାର କଥା ମାନେ କହେସୁ କେନ୍ତା। ଲୁକ୍ ସତେ ବଲବେ, ଡୁଲିଆ ଢୁଟି ସେଟିଂ ହେଇଛନ୍ କାଁ ସେ ବଲବେ। କାର୍ତ୍ତିକ ଲାଗି ତ ତୁଇ ହେନ୍ତା ହଉଛୁ ଯେ କାଏଁ ବୋଲୁଛୁ? ମୁଇଁ କାଇଁ ଆଇଥିନି? ମୁଇଁ ହେ ବାବା ନିକେ, ମା ନିକେ, ମୋର୍ ଦୁଃଖ ସୁଖ ସବୁ ଜଣେଇ ଆଇଥିଲି। ଆଖି ବି ନାଇଁ ଦେଖିଲି ଯେ ଦୁଃଖ ମନାଇ ଘରକେ ଯାଉଥିଲି। ନାଇଁ ମାମୁ। କାଁ ବୋଲୁଛୁ? କାଁ ସେ ହେଲା? ସେଟା ବୋଇଲେ? ଇ ମା, ମୁଇଁ କାଇଁ ଯାଏସି ରେ? ମରି ଦେଲା ରେ, ଆଉ ଦେଖୁଛୁ ତୋର ଭେନେଇ କେ। ଯେ ନା ଗୋ, ତୁଇ ଇନର୍ କାଣା ହଉଛେ ଏତେ ଗୁଚର ଉଚର କରୁଛୁ? ଇ ମନ୍ଦିରର ପୂଜାରୀ ଅଛୁ? ଆରେ ଖଲିଆ ମୁଡାରେ କେନ୍ତି ବେରବୁଡାକେ ଖପଲ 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 ଡୁଢା ଛେଦଉଥିଲୁ। ଆଇଁଷା ପେଟିଆ ପୂଜାରୀ? ହଁ। ହେତି ଲାଗି ଆମର କମିଟି ଆଜ୍ଞା ମାନେ କହୁଥିଲେ, ତମର ଢୁଲିଆ ତ ଖାଏଲା ନାଇଁ ବି ବୋଲଥନ୍। ଯେ ମାମୁ ଗୋ, ମୋର୍ ନାଁ ହଉଛେ ଦୂତୀ, ଆର୍ ମୋର୍ ଘର ହଉଛେ ଗୋପପୁର। ହେଲା କେଁ? ଯାଉଛେଁ। ଆଇଁ? ଦୂତୀ ନାଇଁ, କାଲ ମୁହାଁ ଦୂତୀ, ଦୂତୀ। ଦୂତୀ, ଦୂତୀ। ଯେ ଇନ ନାଁ ଗାଁ କହିଦେଲେ ମନକେ ଲାଗବା। ଯେ ମାମୁ, ଗାଁ ନାଁ ତୁସରା, ଟାଇମ ବି ହଉଛେ ଦୁସରା। ମୋର୍ ଗୁଟେ ଯୁଡେ କେ କାହାକେ ପଚରଉଛେ, ଚାର୍ ଚାରଟା ନାଁ କହି ଦଉଛେ। ଯେ ମାମୁ ଗାଏ, ଆଗତେ ନଦୀର ଚକା ପାଥର, ଆର୍ ବନର କଇ ଫୁଲ ଗୋ ନାଗର, ନାଗର ମୋର ନାଗର। ମାଇଲା ରେ ମା। ଦେଖୁଛୁ ଦଦା, କିଏ କିଏ ଆଇଛ? ହେନ୍ତା ନାଇଁ କରବୁ, ଡରି ମରସି। ଇତାକେ ଦେଖେଇ ଦୁଖା କରି ଖୁଆ ପିଆ କର ନାଇଁ ଗୋ, ଛୁଆ ପିଲା ମାନେ ଆଁଖ୍ ପଡସି ଇତାର କାଲ ମୁହାଁ। ଯେ ମାମୁ ଗୋ, ସତେ ପାଞ୍ଚ କାଞ୍ଚ ରୁକି ଦେବ ତ, ରୁକି ଦେବ। ଆଗତେ ନଦୀର ଚକା ପାଥର, ବନର କଇ ଫୁଲ ଗୋ ନାଗର, ନାଗର ମୋର ନାଗର। ଆର୍ ତେ ନଦୀର ଚକା ପାଥର, ବନର କଇ ଫୁଲ ଗୋ ନାଗର, ନାଗର ମୋର ନାଗର। ନି ଡରାବୁ, ମୁଇଁ ଡରି ମରସି। କାଁଥି ଲାଗି ଜାନଛୁ? ଯେ ମନ୍ ଚିହ୍ନି ପାରସି, ଯେ ମନ୍ ଚିହ୍ନି ପାରସି। ଉଲଗିଟେ ହଉଛେ। ବିହା ହେଲୁ ନ କାଁ ରେ ଆଉ? ନାଇଁ ହେବାର ତାଲ୍ ଦେଖୁଛୁ। କିଏ ହେଲେ ବିହା ନାଇଁ ହେବାର ବଲବା କାଁ? ଇଟା ଛୁଆ ମାନକର୍ ଲାଗି ଦେଖୁଛୁ, ଛୁଆ ଦୁଇଟା ବଇଛନ୍ ସାମନାରେ। ମାମୁଁ ଗୋ, ଆର୍ ଜାନି ଜାନି ସୁରୁ ମାମୁଁ, କେତେ ତୁ ପଚାର ଗୋ ନାଗର, ନାଗର ମୋର ନାଗର। ଆର୍ ଜାନି ଜାନି ସୁରୁ ମାମୁଁ, କେତେ ତୁ ପଚାର ଗୋ ନାଗର, ନାଗର ମୋର ନାଗର। ଆର୍ କହିଦେମି ନାଁଟା ମୋହର, ଆର୍ କହିଦେଲି ନାଁଟା ମୋହର। ମଲା ରେ। ଏ କାଲ ମୁହାଁ, ହେଁ? ମା ପର ଫୁକା ଚୁରା ଗନନା ପଲଉଛୁ। ପଲାଲା ନ ଗୋ, ବଇ ଦେ ଟିକେ। ବ ଗୋ, ଯିବୁ ନାଇଁ କାଁ, ଦେଖୁଛୁ କାଁ? ବ, ନାହେଲେ ମୋର୍ ମୁଡ୍ ଖାଇବୁ। ବଇ ଦେ। ବଏଲା ଯାହା ବି ହଉ। ହେ, ଦେଖ, ଲୁକ୍ ହେ, ପଲେଇ ବସଲେ ନ କାଲ ମୁହାଁ ଫୁକା ଚିପୁଛେ। ମା ପର ଫୁକା ଚିପୁ। ଇତାକେ ଦେବୁ ତ କରକେ ଗଲା କେନ୍ତା କରସି ଦେଖୁଛୁ ତ। ଯେ ମାମୁଁ ଗୋ, ଆର୍ କେନ୍ତା ହେଇଛି ଜାନିଛୁ ତ, ଏ? ଆଗ ସତ୍ୟ ଯୁଗେ ଇନ୍ଦୁବାଲି ନାମ ହେଇଥିଲା। ଇ ତ୍ରେତୟାରେ ସ୍ୱର୍ଣ୍ଣ ସୀତା ଗୋ ଢୁଲିଆ ପିଲା। ଆର୍ ସତ୍ୟ ଯୁଗେ ଇନ୍ଦୁବାଲି ନାମ ହେଇଥିଲା। ଇ ତ୍ରେତୟାରେ ସ୍ୱର୍ଣ୍ଣ ସୀତା ଗୋ ଢୁଲିଆ ପିଲା। ଆର୍ ଦ୍ୱାପର ଯୁଗରେ ହେଲା ଦୂତୀ ନାମ ମୋର ଗୋ ନାଗର, ନାଗର ମୋର ନାଗର। ମଲା ରେ, ଏ ମା ଗୋ, ଏ ମା ଗୋ, ବୁଆ ଗୋ। ଇ କାଲ ମୁହାଁକେ ନି ଉଭରାମି ବସି ମୁଇଁ। ଦେଖୁଛୁ। ହେତେ ବେଲେ ଦାନ୍ତ ମୁଡ୍ ଚାବିକିରି ଥିସୁ, ଆର୍ ମୋର୍ ଠାନ୍କେ ଆଇଲେ କାଁ ହେଲେ ଯେ ହାଫସି କେଚଡ଼େ ହେଇ ମରସି ଗଲୁନା। ଆର୍ ତୋର୍ ଲାଗି ହେ ମୋର୍ ନନା ମାନେ ପଲଉଥିଲେ। ଆର୍ ଇନୁ ଯିଏ ବି ଗୁଟେ ଉଠିକିରି ପଲାଲା, ଇଟା ଢୁଲିଆ ଲାଗି ବୋଲି ମୁଇଁ ଜାନମି, ଜାନିଥ ଇଟା। ଫୁକାକେ ଦେଖୁଛୁ, ଛୁଆ ଖେଲାଟାକେ ନି ଦେଖ। ଯେ ମାମୁଁ ଗୋ, ଆଗ ଦ୍ୱାପର ଯୁଗରେ ହେଲା ଦୂତୀ ନାମ ମୋର ଗୋ ନାଗର, ନାଗର ମୋର ନାଗର। କହିଦେଲି ନାଁଟା ମୋହର, ଆର୍ କହିଦେଲି ନାଁଟା ମୋହର, ଆର୍ କହିଦେଲି ନାଁଟା ମୋହର। ଏ ମା, ତୁମର କାକା ଠାନୁ ବଲ ଗୋ ମାତୃ। ମତେ ପାଇ କରୁଛେ, ବୁଢ଼ୀ ମାଇଝିକେ ପାଇ କରୁଛେ, ହେ ଛୁଆକେ ପାଇ କର। କାର ମୁହେଁ ସତ୍ୟ ଗଲା, ତ୍ରେତୟା ଗଲା, ଦ୍ୱାପର ବି ଗଲା, ତାରପରେ କେନ୍ ଯୁଗ ଆଇବା ମାମୁଁ? ହେ? କଲି ଯୁଗ ଆଇବା ନି କାଁ? ଆଗ କଲି ଯୁଗେ ଲଲିତା ମୁଇଁ ସବାର ନନ୍ଦିନୀ। ଆର୍ ବିଦ୍ୟାପତି ବ୍ରାହ୍ମଣର ଅଟଇ ଘରଣୀ। ଆର୍ କଲି ଯୁଗେ ଲଲିତା ମୁଇଁ ସବାର ନନ୍ଦିନୀ। ଆର୍ ବିଦ୍ୟାପତି ବ୍ରାହ୍ମଣର ଅଟଇ ଘରଣୀ। ଆର୍ ଲେଖି ରଖ ମନେ ରଖ ଉଗ୍ର ଜଡ଼େ କର ଗୋ ନାଗର, ନାଗର ମୋର ନାଗର। ଆର୍ ଲେଖି ରଖ ମନେ ରଖ ଉଗ୍ର ଜଡ଼େ କର ଗୋ ନାଗର, ନାଗର ମୋର ନାଗର। କହିଦେଲି ନାଁଟା ମୋହର, ଆର୍ କହିଦେଲି ନାଁଟା ମୋହର। ଆର୍ ତେ ନଦୀର ଚକା ପଥର ବନର କଇଁ ଫୁଲ ଗୋ ନାଗର, ନାଗର ମୋର ନାଗର। ଆର୍ ତେ ନଦୀର ଚକା ପଥର ବନର କଇଁ ଫୁଲ ଗୋ ନାଗର, ନାଗର ମୋର ନାଗର। କହିଦେଲି ନାଁଟା ମୋହର, ଆର୍ କହିଦେଲି ନାଁଟା ମୋହର। ମଲା ରେ, ମଲା ରେ। ଏ ବରଗଡ଼ ଡୁମୁରିପାଲି ଲାଉମୁଡ଼ା ପାସେ ଖନା। କାହିଁ ଆଇଲୁ ଗୋ ଠିକ୍ ସମୟରେ, ଇ କାଲ ମୁହାଁର ଆଖିଟା ଝଲ ଝଲ ଦିଶୁଛେ। ଏତେ ଏତେ ଲୋକ୍ ବାକ୍ ଅଛନ୍, ତୋର ଆଖିଟା କାହିଁ ନାଇଁ ପଡ଼ବାର୍? ଆର୍ ହେ ବିଚରା ନା, ମୁହଁ କେ ବେଲେ ତୋର ଟପକନା ଦିଶୁଛେ। ଦେଖୁଛି ରେ, ଆଉ ତୋର ଭେନେଇ କେ ଦେଖ, ମତେ କହେସୁ। ମାଇଲା, ମାଇଲା, ମାଇଲା ଗୋ ମା। ଏ ମା, ଏ ଆରେ ଟିକେ। ମା ଗୋ, ନି ମରିକିରି ଜିଇଛେ। କହୁଥା, ମରୁଥା, ଭାଲୁଥା, ଚୁକୁଥା। ତୋତେ କେନ୍ତା କେନ୍ତା ଲାଗ୍ସି କି ନି ରେ କାର ମୁହେଁ? ମୁଇଁ ଯେନ୍ତି ମୋର ଛୁଆ ପିଲା ପୁଷୁଛେଁ, ମତେ ସେଟା ଛଡ଼େଇ କରୁଛି। ଦେଖୁଛୁ ନା ତୁଇ ପଲଉଥିଲୁ ଏହେଦେ। ନି ହେଲା କଥାବାର୍ତ୍ତା। ଦାନ୍ତ ନି ଦେଖାବୁ, ତୋତେ ଦନ୍ତରାଟା ବୋଲବେ ଜାନିଛୁ? ଯେ ମତେ କେନ୍ତା ମୋର ନାଁ ଗାଁ ପଚରାଲୁ, ମୁଇଁ ବି ହେନ୍ତା କଥାଟେ ପଚରାମି ବୋଲଛେ ମାମୁ ଗାଁ। ପଚରାବୁ ବୋଲଛୁ। ଯେ ନା ଗୋ ଡରୁଛୁ? ଏରା ପିଲା ହେଇ କେନ୍ତା ଡରୁଛେ ଦେଖ ଗୋ ଦଦା। ଡର ଅଛି ଯେ କି ନାଇଁ ବଏଲା? ଏରା ପିଲାକର ସାହସ ଟିକେ ରହେସି ସବୁ କଥା ଥି ଅଲଗା। ଆର୍ ଆମର ମାଇକିନା ଟୁକେଲ ମାନକର ସାହସ ରହେସି ଅଲଗା। ଆରେ ଏରା ପିଲା କଟନା କାର ମୁହାଁ ଇ ସାହସ ମାନେ ବଡ଼ ବଡ଼ଟା ସାନ ସାନଟା ଥିସି। ଇ ଜୀବ ମଧ୍ୟେ ସମସ୍ତଙ୍କର ଜୀବନ ସମାନଟା। ହେଲେ କାଁ କରବୁ, କାହାକେ 80 ବର୍ଷ, କାହାକେ 20 ବର୍ଷ, କିଏ ମଦ ପିଇକିରି ମରବା, କିଏ ଆକ୍ସିଡେଣ୍ଟ ହେଇକିରି ମରବା, କିଏ ଘର ଭିତରୁ ପଡ଼ିକିରି ମରବା, କିଏ କାଣା ହେଇକିରି ମରବା। ହେଲେ ଜୀବ ମଧ୍ୟେ ସମସ୍ତଙ୍କର ଜୀବନ ସମାନଟା। ଯେ ହେ କଥା ମୁଇଁ ପଚରଉଛେଁ କେଁ? ହେ ଦେଖ ତ, ଦେଖି ପାରୁଛୁ? ଧୁବଲା ପାଗଡ଼ି ବାଲା ସିଧା ଦେଖ। କିଏ ଗୁଟେ ଯାଏ ଦୁତି ଦୁତି, ଦୁତି ଦୁତି ବୋଲି ଡାକ ଦେଉଛେ। ହେ ଡାକ ଶୁନଲା ବେଲୁ କେନ୍ତା ଲାଗୁଛେ ଜାନୁଛୁ? ମୋର ଛାତି ଲଜ ଲଜ ଥରି ଯାଉଛେ। ମାରିଦେଲା ଗୋ ମା। ନି ହସି ଦେବୁ, ବିପଦ ପଡଲା ବେଲକେ। ଯେ ନା ଗୋ, କିଏ ଡାକୁଛି ଜାନିଛୁ ବେଲେ କହିଦେ, ହେ ଜିନିଷ ଦେମି। କାଣା ପାଇମି, କାଣା ଦେମି, ଯେନ୍ ଆଜ୍ଞା ମାନେ ଡାକିଛନ୍ ଆମର କମିଟି ଆଜ୍ଞା ମାନେ। ଜୁହାର ମୁଡ଼ିଆ କରମି, ଯଦି ଆଜ୍ଞା ମାନେ ଦେବେ, ଯେତେ ଆମର ଗର୍ରା ରସିଆ ମାନେ ଆଇଛନ୍, ଗର୍ରା ରସିଆ ମାନକୁ ହେଲେ କହେମି, ପାଉ ଦୁଇଟା ମଗେଇ ଦେମି, ଢେକଲି ଦେବ ରେ ଚଟକା ହେଇ ପଡିଥିବୁ ଚାନ୍ଦୁଆ ତଲେ। ଜାନିଛୁ କେଁ? ଏ ହେ, ଇ ଗୁପାପୁରାର ବଇଁଶୀ ଜାରି ଯେନ୍ ବଇଁଶୀ ଫୁର୍ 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 ଯେନ୍ ଫୁକୁଥିସି। ହେ, ହେତି ଲାଗି ତ ମାମୁଁ ଗେ, ହି ମାତା କଲା କେନୁ ଡାକୁଛନ୍ କେ। ବସ ନାଇଁ ଯେ ଗୋ, କାଁ ହେଲେ ଠିଆ ହେଇଛ? ହେ ମାତା ସୁରୁପିଲା ଡାକୁଛନ୍ କେଁ? ହି ମତେ ଇ ବେନୁ ପାନି ଡାକୁଛନ୍ କେଁ? ଏ ଦୂତି ଦୂତି ବାଲି ମତେ ବିନୋଦିନୀ। ନା ଗୋ ମାମୁଁ, ଆମର ୟୁଟ୍ୟୁବ ବାଲେ ଜାନୁଥିବେ ଯେ କିଏ ଡାକୁଛେ ଯେ। ୟୁଟ୍ୟୁବ ବାଲେ ଗୋ ମା ଗୋ, କିଏ ନି ଜାନଲା ମିତା ନା ହେସି ସବୁଥି କାଲ ମୁଆଁ। ତୋର ମା ବୁଆ ହେନ୍ତାଟା କାଁ ସେ? ମାମୁଁ ଗା, ସତେ ପିଲା ହେମାନେ ଡାକୁଛନ୍। ମାମୁଁ ଗା, ହେ ମାତା କଲା କାନୁ ଡାକୁଛନ୍ କାଁ? ହେ ମତେ ନୀଲମଣି ଡାକୁଛନ୍ କାଁ? ହେ ମତେ ବେନୁ ପାନି ଡାକୁଛନ୍ କାଁ? ଏ ଦୂତି ଦୂତି ବାଲି ମତେ ବିନୋଦିନୀ, ହେ ଗୋ ଦୂତି ଦୂତି ବାଲି ମତେ ବିନୋଦିନୀ ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି, ଆର୍ ନାଇଁ ପାରୁଛେଁ ଗୋ ଜାନି। ଏ ବା, ଲୁକ୍ ବାକ୍ଟେ ଆଇଥିଲେ ହେନ୍ତା ନାଇଁ ହେବୁ। ଦେଖୁଛ ଗୋ, ଉଲଗିଟେ ହଉଛେ। ହେ ମାମୁଁ ଗା! ଏ କାଲମୁହାଁ, ହେଆଡ଼େ ନଜର ନାଇଁ କରବୁ। ହେଟା ଆମର୍ ଘରର୍ ଲୁକ୍। ପାଗଡ଼ିକେ ଦେଖଲେ ଚିହ୍ନବୁ। ହେ ମାମୁଁ ଗା, ହେ ଜିମି ଜିମି ବାଲି ମୋର୍ ମନଟା କହୁଛେ ଯେ ରାତ୍ ବିକାଲ କେ ମର୍ଡର। ହେ ଗୋ ମାମୁଁ, ରାତ୍ ବିକାଲ କେ ମର୍ଡର। ହେ ନାଇଁ ଗଲେ ସତେ ଦୁଃଖ ମନା ହେବେ, କଲା କାନୁ ରଙ୍ଗା ଧର। ହେ ଗୋ ମାମୁଁ, କଲା କାନୁ ରଙ୍ଗା ଧର। ହେ ଜିମି ଜିମି ବାଲି ମୋର୍ ମନଟା କହୁଛେ ଯେ ରାତ୍ ବିକାଲ କେ ମର୍ଡର। ହେ ଗୋ ମାମୁଁ, ରାତ୍ ବିକାଲ କେ ମର୍ଡର। ନାଇଁ ଗଲେ ସତେ ଦୁଃଖ ମନା ହେବେ, କଲା କାନୁ ରଙ୍ଗା ଧର। ହେ ଗୋ ମାମୁଁ, କଲା କାନୁ ରଙ୍ଗା ଧର। ହେ କଥା ଶୁନା ହେମି ଆଜି ଜାନି ଜାନି, ହେ ଗୋ କଥା ଶୁନା ହେମି ଇଟା ଜାନି ଜାନି ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି, ଆର୍ ନାଇଁ ପାରୁଛେଁ ଗୋ ଜାନି। ହେ ମାମୁଁ ଗେ, ଅଲଗା କିଏ କିଏ ହେଇଥିଲେ କେନ୍ତା କରମି ବଲସି? ଅଲଗା ଯଦି କିଏ ହେଇଥିଲେ ଆମର ଘରକେ। ହେନ୍ତା ନାଇଁ ମାମୁଁ ଗା, ଇ କୃଷ୍ଣ ରାମ ମାମୁଁ ଏ ଟୁଣା ଧରିଥିଲେ ମୋର୍ କାହାକେ ନାଇଁ ନ ଡର। ହେ ଗା ମାମୁଁ, କାହାକେ ନାଇଁ ନ ଡର। ତମର ଲାଗି ସିନା ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର। ହେ ଗା ମାମୁଁ, ହେଇଛେ ଜନମ ମୋର। ହେ କୃଷ୍ଣ ରାମ ମାମୁଁ ଟୁଣା ଧରିଥିଲେ ମୋର୍ କାହାକେ ନାଇଁ ନ ଡର। ହେ ଗା ମାମୁଁ, କାହାକେ ନାଇଁ ନ ଡର। ତାଙ୍କର ଲାଗି ସିନା ଦ୍ୱାପର ଯୁଗେ ଗୋ ହେଇଛେ ଜନମ ମୋର। ହେ ଗା ମାମୁଁ, ହେଇଛେ ଜନମ ମୋର। ହେ କଥା ଶୁନା ହେମି ଆଜି ଜାନି ଜାନି, ହେ ଗୋ କଥା ଶୁନା ହେମି ଇଟା ଜାନି ଜାନି ମା। ହାୟ ରେ ସତେ ମା, ନାଇଁ ପାରୁଛେଁ ଗୋ ଜାନି। ହାୟ ରେ, ସତେ ମା ନାଇଁ ପାରୁଛେଁ ଗୋ ଜାନି। ମାମୁଁ, ଇଠାନେ ମୋର୍ ଆର୍ କିଏ ଚିହ୍ନାର୍ କି ଜନାର୍ ଯେ ଆର୍ କିଏ ଡାକିଦେବା। ହେ ଗୋ ବାବୁରାର ଛେ ବାବୁ, ବୁନା ବାବୁ, ଥୁପା ବାବୁ, ଇଥିବେ କାଁ ବୋଲୁଛେ ଗାଁ?